तो हाय हेलो गाइस। तो बरी महोत्सव आज चतुर्थ दिन। तो छोट छोट कलाकार को लेकिन रंगारंग कार्यक्रम राति अच्छी। तो आसन देखिए।
ପାଣି ଶାଳ ବଣରାଣୀ ପାଦେ ଯୋଡ଼ି ପାଣି ଶଙ୍ଖା ସିନ୍ଦୁର ଶାଢ଼ୀ ଦେବି ଆଣିଲୋ ମାତାରେ ଘଟ ଘୋଡ଼ା ଶିବ ଧରଣିଲୋ ମାତାରେ ଶଙ୍ଖା ସିନ୍ଦୁର ଶାଢ଼ୀ ଦେବି ଆଣିଲୋ ମାତାରେ ଘଟ ଘୋଡ଼ା ଶିବ ଧରଣିଲୋ ମାତାରେ
तो